1991 ဗာႏနေင်ႏ ဗာႏတွိုႏလွဉ် မိဉ်ႏတွိုႏဒဲဉ်ဟားငါ ဒဲဉ်ဟားတွိုက် ဧပြီလာ 11 နီꩻနဝ်ꩻ နီသွဉ်းသီး ညိမ်ꩻချံꩻရေꩻနဝ်ꩻ 35 နေင်ႏဗွေသွူ။ ယိုနဝ်ꩻ 35 နေင်ႏအီႏဗွေသွူ ဧပြီလာ 10 ပအိုဝ်ႏဒေသ ညိမ်ꩻချံꩻရေꩻ။ နဝ်ꩻတွော့ꩻ နေင်ႏပေါင်ꩻ 35 နီသွဉ်းသီး ကမာꩻထာꩻမာꩻနဝ်ꩻ အဝ်ႏတဗာႏ။ မာꩻတမုဲင်နယ်နဝ်ꩻ ပအိုဝ်ႏဒေသ လွိုင်ႏကွုန်ꩻသာယာရေꩻ မာꩻဒဲဉ်နဝ်ꩻတဗာႏ။ နဝ်ꩻတွော့ꩻ ပအိုဝ်ႏဒေသ လွိုင်ႏကွုန်ꩻသာယာရေꩻ ကတူႏစဲဉ်ႏခလနဝ်ꩻ နီသွဉ်းသီး မာꩻထာꩻမာꩻနီဗာႏ။ တဗာႏနဝ်ꩻ တဲႏချို့ꩻဒေသ တဖြုံႏလွုမ်ꩻ အခေႏခံႏ အသောက်အအုံ ဥပမာႏနယ် တဖူꩻဖုံႏ တထာဖုံႏ ပညာႏရေꩻ ခြွိုင်ႏသန်ꩻရေꩻ စဲစ်သွယ်ꩻရေꩻနယ် ဖုံႏဖုံႏ တရိုꩻတဝ်း မုဲင်ရိုꩻတဝ်း အဝ်ႏနဝ်ꩻတွော့ꩻ နီသွဉ်းသီး စီꩻပွာꩻရေꩻ ထာꩻလိုပ်ꩻထာꩻမာꩻဖုံႏ ပအိုဝ်ႏဒေသ စီꩻပွာꩻရေꩻ အဆင်ႏဖေႏနေးကပြေႏဖုံႏ နီသွဉ်းသီးနဝ်ꩻ အဓိကကမာꩻနဝ်ꩻတဗာႏ။ တဲႏချို့ꩻလွေꩻ အခေႏခံႏ အသောက်အအုံနဝ်ꩻ တဗာႏ။ ပနဝ်ꩻထွူနဝ်ꩻ တဗာႏနဝ်ꩻ နီသွဉ်းသီး တဲႏချို့ꩻတမုဲင်နယ် ပအိုဝ်ႏဒေသကို လူသားအရင်းအမြစ် မန်းကရိုꩻဒျာႏ လူ့စွမ်းအားအရင်းအမြစ် မိဉ်ႏနယ် နီသွဉ်းသီး ပအိုဝ်ႏငဝ်းနဝ်ꩻ ဟဲ့ꩻ လိုꩻသီးအရွီးအခို အနီအရင်ꩻ မိဉ်ႏဒေါ့ꩻယင်းတနယ်ꩻနဝ်ꩻ မာꩻယံလိုꩻနဝ်ꩻ မာꩻဆꩻလိုꩻ နီပိုလီလိုꩻယွဲဖုံႏယို ဖေႏကထွာလို့လို့လိုꩻယံ ဒုတိယတဗာႏနဝ်ꩻ နီမာꩻ နဝ်ꩻနဝ်ꩻ အဓိကနဝ်ꩻ တမုဲင် ပညာႏရေꩻ စွဉ်ႏထီဖေႏနေးကယံလွဉ် ယိုခါနဝ်ꩻ ပအိုဝ်ႏဒုံနဝ်ꩻ ဘွဲ့လ အဝ်ႏစွုမ်ႏဒုံ မိဉ်ႏဒေါ့ꩻဗာႏနဝ်ꩻ နဝ်ꩻနဝ်ꩻ နီသွဉ်းသီးကမာꩻ ဒုတိယတဗာႏ။ နဝ်ꩻတွော့ꩻ ဒုံတွိုင်ꩻ မူလတန်းကျောင်ꩻ အဝ်ႏဗာႏ အွိုင်ႏတွိုင်ꩻ အလယ်တန်းကျောင်ꩻ ဖေႏနေးကအဝ်ႏဗာႏ ပဒေသတဗာႏတဗာႏကို အထက်တန်းကျောင်ꩻ အဝ်ႏဗာႏ။ အဓိကနဝ်ꩻ မိဉ်ႏဒေါ့ꩻဗာႏနဝ်ꩻ အခေႏခံႏပညာႏ သွဉ်ထူႏခွင်ꩻ စွုမ်ႏရပ် ဖေႏနေးကလꩻ နီသွဉ်းသီးနဝ်ꩻ မာꩻ။ နဝ်ꩻတွော့ꩻ စွုမ်ႏမာꩻနဝ်ꩻတွော့ꩻ ပွိုင်းလဲင်ႏနဝ်ꩻ နီသွဉ်းသီး ပေႏခါလင် အုံဗာႏနောင် ယိုခါနဝ်ꩻ အုံဗာႏဒုံတဲ့ လစ်ꩻတန်နဝ်ꩻ အောင်ႏလꩻလို့လဲဉ်း ဗာႏလစ်ꩻတန် မိဉ်ႏအောင်ႏထွူ အလယ်တန်းကျောင်ꩻ ကအဝ်ႏဒျာႏဒုံနဝ်ꩻ လွေꩻထင်ႏယင်း သွတ်ꩻတန် အောင်ႏလꩻလဲဉ်း ဗာႏနဝ်ꩻထွူ လွေꩻထင်ႏယင်း အထက်တန်းကျောင်ꩻ တန်ဆီ အောင်ႏလꩻ စွဉ်ႏတွိုႏစွဉ်ႏတက္ကသိုလ် နီသွဉ်းသီးမာꩻနဝ်ꩻ နဝ်ꩻတွော့ꩻ မိဉ်ႏဒေါ့ꩻဗာႏနဝ်ꩻ 35 နေင်ႏလွုမ်ꩻလွုမ်ꩻနဝ်ꩻ နီသွဉ်းသီး မာꩻထာꩻမာꩻနဝ်ꩻ နီဗာႏ။ ကတူႏစဲဉ်ႏအတန်နဝ်ꩻတဲ့ ပအိုဝ်ႏဒေသ လွိုင်ႏကွုန်ꩻသာယာရေꩻ ကွယ်ႏကားတဲ့ နဝ်ꩻခလနဝ်ꩻ တဲႏချို့ꩻဖေႏတမုဲင် တဲႏချို့ꩻဖေႏ အခေႏခံႏ အသောက်အအုံ တဖူꩻလွေꩻသဲင်ꩻ အဆင်ႏဖေႏနေးကပြေႏဗာႏ ဗာႏနဝ်ꩻထွူတွော့ꩻ လွိုးနမ်းမွေးသက် အဆင်ႏဖေႏနေးကပြေႏဗာႏ အဝ်ႏနဝ်ꩻတွော့ꩻ ခြွိုင်ႏသန်ꩻရေꩻ စောင့်ရှောက်မှု ခြွိုင်ႏသန်ꩻရေꩻ ထာꩻသေတရာꩻ ဖေႏနေးကအဝ်ႏ ဖေႏနေးကထွာသီးယုံ ဖေႏနေးကထွာထာꩻသီးခန်ꩻ စွဉ်ႏနဝ်ꩻဖုံႏနဝ်ꩻ နီသွဉ်းသီး ကျိုꩻစာꩻနဝ်ꩻ တဗာႏ။ ဗာႏနဝ်ꩻထွူ တဗာႏနဝ်ꩻ နီသွဉ်းသီး မာꩻယံ နီသွဉ်းသီး ပိုလီလိုꩻယွဲဖုံႏ မိဉ်ႏဒေါ့ꩻဗာႏ အဓိက နဝ်ꩻတွော့ꩻ ပွိုင်းလဲင်ႏ နီသွဉ်းသီး ကအဝ်ႏထင်ႏတက္ကသိုလ်ခိန်ႏ ခွေသွဉ်းကတန်ဆီကအဝ်ႏနဝ်ꩻ 83 ထင်ႏစတက္ကသိုလ်နဝ်ꩻ 83၊ 84၊ 1983၊ 84။ နီသွဉ်းသီး ကထင်ႏစိုးနဝ်ꩻ ရန်ကုန်နဝ်ꩻ တက္ကသိုလ်နဝ်ꩻ ပအိုဝ်ႏအဝ်ႏ 10 လွို 20 ဗွေတဝ်း။ နယ် တောင်ႏကီꩻတက္ကသိုလ် တလွိုတဝ်း လိုꩻ 30၊ မန္တလေးတဲ့ အဝ်ႏ 20၊ 30။ နဝ်ꩻတွော့ꩻ ယိုခါ တောင်ႏကီꩻတက္ကသိုလ် မိဉ်ႏဒေါ့ꩻဗာႏနဝ်ꩻ ပအိုဝ်ႏကျောင်ꩻသား ပတောင်ႏကီꩻပတ်ဝန်းကျင်နဝ်ꩻ နယ်ပညာတက္ကသိုလ်အဝ်ႏ၊ ကွန်ပျူတာတက္ကသိုလ်အဝ်ႏ၊ တသီတက္ကသိုလ်အဝ်ႏ၊ ဝိဇ္ဇာသိပ္ပံတက္ကသိုလ်အဝ်ႏ။ ပအိုဝ်ႏကျောင်ꩻသား ယိုခါ အသောင်ႏတန်အဝ်ႏ မိဉ်ႏဒေါ့ꩻဗာႏ တွမ်ႏနီသွဉ်းသီးစိုးနဝ်ꩻ ကွာအာတလဲဉ်းသွူ။ နဝ်ꩻတွော့ꩻ နီသွဉ်းသီး ကျိုꩻစာꩻလွဉ် 35 နေင်ႏ မာꩻမွေးမာꩻမုဲင်တွော့ꩻ မာꩻကွို့ထာꩻမာꩻနဝ်ꩻတဗာႏ။ ပအိုဝ်ႏစွိုးခွိုꩻအစွိုꩻတဲ့ မာꩻနဝ်ꩻ၊ နီသွဉ်းသီး ဗွေႏဗွန်ရဟန်ꩻသံဃာႏဖုံႏ ကားကအဝ်ႏတဲ့ မာꩻနဝ်ꩻ၊ နီသွဉ်းသီး အစွိုꩻအလောင်ႏအလင်ဖုံႏတဲ့ မာꩻနဝ်ꩻ၊ ခမ်းသားမွိုးဖါ လူထု စွုမ်ႏဒုံစွုမ်ႏဆောင်ႏတဲ့ မာꩻနဝ်ꩻ။ မိဉ်ႏဒေါ့ꩻဗာႏနဝ်ꩻ ကားကအဝ်ႏနဝ်ꩻ မာꩻလို့စွဉ်ႏနဝ်ꩻတိတိ။ စွုမ်ႏရပ်စွုမ်ႏရာꩻ စွုမ်ႏလမ်းစွုမ်ႏဗာႏ နီသွဉ်းသီးမာꩻ။ နဝ်ꩻတွော့ꩻ ထွိုင်ႏမာꩻမွေးနေယိုခါ နီသွဉ်းသီး ပအိုဝ်ႏဒေသတဗာႏလိုꩻ မိဉ်ႏဒေါ့ꩻဗာႏ မိဉ်ႏခိန်ႏထွားတွမ်ႏ လိုꩻမျိုꩻလင် နီသွဉ်းသီးတိုꩻတက် မရေႏမရာႏ နီသွဉ်းသီး ပွန်းမရေႏမရာႏလဲဉ်း။ နဝ်ꩻမꩻယိုနဝ်ꩻ 35 နေင်ႏ နီကျိုꩻစာꩻလွဉ် တတွာနဝ်ꩻ ယိုခါနဝ်ꩻ မိဉ်ႏဒေါ့ꩻဗာႏနဝ်ꩻ အရန်းတရန်းနဝ်ꩻတဲ့ တွိုႏလဲဉ်း တွိုႏလဲဉ်းတွော့ꩻ မိဉ်ႏဒေါ့ꩻဗာႏနဝ်ꩻ ကတွိုႏလဲဉ်းအရန်းယိုနဝ်ꩻ နီကမဲဉ်လꩻအတွိုင်ꩻ နီကမဲဉ်တွိုႏအတွိုင်ꩻနဝ်ꩻ တွိုႏဟောင်းနဝ်ꩻ အလိုꩻဘောမ်ဗေႏကလွို။ ဗွေႏမꩻနမုဲင် တကမ္ဘာႏလုမ်းယိုခါနဝ်ꩻ အနယ်ပညာခေတ် မꩻ အနယ်ပညာခေတ် ခမ်းအဖြုံႏမုဲင် ထာꩻသေထာꩻဒါႏ ပညာႏ ပေမိဉ်ႏယံလဲဝင်ꩻနဝ်ꩻ ပါခမ်းလွဉ်နောမ်ဗာႏသွူ။ မꩻ တမုဲင်ပညာႏထို တမုဲင်ချမ်ꩻသာႏ။ နဝ်ꩻတွော့ꩻ နီယိုနဝ်ꩻ အဝ်ႏသော့ꩻမန်းခမ်းကို လိုꩻမျိုꩻပေါင်း 135 လွတ်လပ်ရေꩻနဝ်ꩻ လꩻလဲဉ်း အနေင်ႏ 70 လွို နီချင်ꩻချင်ꩻနဝ်ꩻ ရွို့လွဝင်ꩻဗာႏ အနီလꩻထွူဒွိုန်း။ မꩻ မန်းခမ်းတခမ်းလုမ်းနဝ်ꩻ ရွို့လွဝင်ꩻ တွိုႏနဝ်ꩻတဲ့ နီမန်းခမ်းတွမ်ႏဝင်ꩻခမ်းနဝ်ꩻ မိဉ်ႏခိန်ႏထွား နီမန်းခမ်းယို အနောက်ကျ မရေႏမရာႏ။